ရန်ကုန်တိုင်းဒေသကြီးတွင်းရှိတိုင်းသားလူမျိုးများအရေးဆောင်ရွက်နိုင်မှုအတွက်ရန်ကုန်တိုင်းဒေသကြီးလွတ်တော်တိုင်းသားလူမျိုးများအရေးဆိုင်ရာကော်မတီကိုမတ်လ30ရက်နေ့မှာပြုလုပ်တဲ့ဒုတိယအကြိမ်ရန်ကုန်တိုင်းဒေသကြီးလွတ်တော်စည်းဝေးမှာဖွဲ့စည်းလိုက်ပါတယ်။ရန်ကုန်တိုင်းဒေသကြီးလွတ်တော်တိုင်းသားလူမျိုးများအရေးဆိုင်ရာကော်မတီကိုဥက္ကဋ္ဌအတွင်းရမှုနဲ့အဖွဲ့ဝင်ကိုယ်တော်နဲ
Asoba Comedy at the Dango, then hit the Mabi, then hit Pierre Kama, Pianet on the Bee, Lou Abaga, then Dodro, Asato Lele, some of the Mapibane, Comedy Poisimina Badabi, Tandy Daji Suya Puma, Chakan Taina Ya Wunji, Uzo Emoa, Kurupiovane. Dilomio, Luto, and a bit of Taina Ya, Comedy Pelagate, Yango Taima Shire, Jan Tainamia, Alo Ye, no? Taina Lumumia Kuye. ကဝယ်ဆောင်ရှောက်တဲ့ဥပဒေနဲ့အရပေးထားတဲ့အခွင့်အရေးတွေရမရဖွဲ့စည်းပုံအခြေခံဥပဒေမှာဖော်ပြထားတဲ့တိုင်းရင်းသားများရဲ့အခွင့်အရေးတွေနိုင်ငံသားများရဲ့အခွင့်အရေးတွေတော့တိုင်းရင်းသားပေါ်မှာအကျိုးသက်ရောက်မှုရှိမရှိဒီကော်မတီကချက်ကန်ဘယ်လန်လုပ်သွားမှာနောက်ပြီးတော့ကျွန်တော်ရခိုင်ရန်ကုန်တိုင်းဒေသကြီးအစိုးရအဖွဲ့မှာရှိတယ်ကရင်တိုင်းရင်းသားကြီးအနေနဲ့ရခိုင်တိုင်းရင်းသားကြီးကဝန်
चमाए लुबू ये पेन्याए सीबाए येंचे मुसापे ट्रेडिशनरी ऐरा इन्हें पता लो काउने पो मुशी मिशी गुटा चकें बैलेंस लो लुबे वो टोंट हो पिया दो टोंट पिया दो असो वाले वो न्याने लो मियार हो टेके उल्लो वामे मलो ये दिया चकें बैलेंस सलाबी मछला तंजरी यानी मावे शंगुनानी दाजिलो डॉ साइबियो ये मुम्मी